ສະຫວັດດີ ແລະກໍສະບາຍດີພໍ່ແມ່ພີ່ນ້ອງ. ມື້ນີ້ບ່າວພອນມາຣີວິວຫ້າງເມັກເນາະທຸກຄົນ, ມາເບິ່ງວ່າຫ້າງເມັກນີ້ມີຫຍັງ ເຂົາເຈົ້າຂາຍຫຍັງເນາະ. ອັນນີ້ເປັນສະພາບສະຖານະການຫ້າງເມັກເນາະທຸກຄົນ, ມັນຊິມີຮ້ານຄ້າພວກໄກ່ຍົງໄກ່ຍ່າງ ໄຂ່ທິຍາກິບໍ່ນີ້ເນາະ, ບ່າວພອນບໍ່ຮູ້ເນາະ, ເຫັນແຕ່ຂຽນຊື່ຫຍັງນີ້ ໄຂ່ທິຍາກິອີ່ຫຍັງສັກຢ່າງ ແລ້ວກໍມີໄກ່ທອດໄກ່ຫຍັງທຸກຄົນ. ອັນນີ້ຄືໜ້າຫ້າງເມັກເຂດສວນຈະຕຸຈັກເດີພໍ່ແມ່ພີ່ນ້ອງເນາະ. ມື້ນີ້ເດີບ່າວພອນຊິພາມາເບິ່ງວ່າຂ້າງໃນຫ້າງນີ້ເຂົາເຈົ້າຂາຍຫຍັງແດ່ນີ້. ອັນນີ້ຄືໜ້າຫ້າງເນາະທຸກຄົນເນາະ. ນີ້ເດີນີ້ ດຽວບ່າວພອນພາຍ່າງເລາະເບິ່ງເນາະທຸກຄົນ ວ່າຫ້າງເມັກນີ້ເຂົາເຈົ້າຂາຍຫຍັງແດ່ເນາະທຸກຄົນ. ໂອເຄເນາະ ຄລິບນີ້ດຽວບ່າວພອນຊິພາເຂົ້າໄປຂ້າງໃນເນາະ ວ່າມີຫຍັງແດ່ໃນຫ້າງເມັກທີ່ເຂົາເຈົ້າຂາຍເນາະ. ໂອເຄເນາະທຸກຄົນ ນີ້ຈະເປັນຂອງຫຼິ້ນເດັກນ້ອຍເນາະ, ເປັນຮ້ານຂອງຫຼິ້ນເດັກນ້ອຍ. ດຽວບ່າວພອນຊິພາຍ່າງເຂົ້າເບິ່ງຂ້າງໃນວ່າເຂົາເຈົ້າມີຂາຍຫຍັງແດ່ເນາະທຸກຄົນ. ນີ້ ມັນຄືຫຍັງນີ້ທຸກຄົນ? ຂອງຫຼິ້ນບໍ່ນີ້? ຂອງຫຼິ້ນໃຫ້ເດັກນ້ອຍໝູນບໍ່ນີ້? ນີ້ກໍຄືທາງເຂົ້າເນາະທຸກຄົນເນາະ, ທາງເຂົ້າຫ້າງເມັກ ມັນຊິມີສອງປະຕູເນາະ. ນີ້ສະພາບຂ້າງໃນກໍຊິເປັນຈັ່ງນີ້ທຸກຄົນ, ມີແຕ່ຕູ້ເນາະ, ຕູ້ໃຫ້ເດັກນ້ອຍມາຢອດຫຼຽນບໍ່ນີ້? ບ່າວພອນຊິຢອດເອົາຕຸກກະຕາໄດ້ບໍ່ນີ້ທຸກຄົນ? ນີ້ກໍຄືຫ້າງເມັກເນາະທຸກຄົນ, ຫ້າງເມັກຫ້າງໃໝ່ເດ້ນີ້ເນາະ, ຢູ່ເຂດສວນຈະຕຸຈັກ. ໂອ້ ທຸກຄົນ ຂ້າງໃນເຂົາຊິຂາຍໝາກຜົນລະໄມ້ອົບກອບບໍ່ນີ້? ນີ້ກໍຄືຜົນລະໄມ້ອົບກອບເນາະ. ນີ້ກໍຄືເປັນຮ້ານຜົນລະໄມ້ ຮ້ານຊານົກຊານົມບໍ່ນີ້? ຮ້ານຂະໜົມ ຂະໜົມນົມເນີຍ. ໂອ້ ນີ້ເນາະ ຊິເປັນຮ້ານລອງເທົ້າທຸກຄົນ. ມີຂຶ້ນຊັ້ນສອງບໍ່ນີ້? ນີ້ ຂ້າງໃນກໍຈະເປັນຮ້ານອາຫານ ຮ້ານກຸ້ງເຜົາເນາະທຸກຄົນເນາະ. ນີ້ຈະເປັນພວກຕຸກກະຕົງຕຸກກະຕາ ຍັງຄືຫຼາຍແທ້ນີ້ ຮະ? ບ່າວພອນຢອດເໝົາເອົາກັບບ້ານໄດ້ບໍ່ນີ້? ຊິຄີບໄດ້ຈັກໂຕຢູ່ບໍ່ນີ້? ພາລູກພາຫຼານມາຫຼິ້ນໄດ້ເດີທຸກຄົນ ຢູ່ຫ້າງເມັກສວນຈະຕຸຈັກນີ້. ນີ້ຄືສະພາບຂ້າງໃນເນາະ. ສ່ວນມາກຈະມີແຕ່ເປັນຮ້ານອາຫານທຸກຄົນເລີຍ. ອັນນີ້ຈະເປັນຮ້ານເສື້ອຜ້າບໍ່ນີ້? ຮ້ານເສື້ອຜ້າ ຮ້ານລອງເທົ້າເນາະ. ລອງເທົ້ານີ້ ຂະໂມຍໄປໃສ່ແລ້ວບໍ່ຈັກຄູ່ນີ້ທຸກຄົນ? ໂດນຈັບແລ້ວເວົ້າຈັ່ງຊີ້. ໂອ້ ຮ້ານອາຫານກໍຊິງຽບໆຈັກໜ້ອຍໜຶ່ງເນາະທຸກຄົນເນາະ. ນີ້ກໍຄືຂ້າງໃນເນາະນີ້. ໂອ້ ຮ້ານອາຫານນີ້ຫຍັງນີ້? ກັບເຂົ້າລົດໂປດ ຕົ້ມຍຳກຸ້ງນ້ຳຂຸ້ນ. ໂອ້ ນີ້ກໍຄືໃນຫ້າງເມັກເນາະທຸກຄົນ ກໍບໍ່ມີຫຍັງຫຼາຍເນາະ ມີແຕ່ຮ້ານຄ້າ ຮ້ານອາຫານເຕັມຢູ່ ຮ້ານເສື້ອຜ້າທຸກຄົນນີ້. ໂອ້ ໂຕລະ 200-300 ນີ້ ງາມເດ້ ຜ້າງາມເດ້ນີ້. ໂອ້ ງາມຄັກອັນນີ້. ໂອ້ ຄັກວ່າ ຜ້າມັນດີວ່າທຸກຄົນ. ແພງຢູ່ ແຕ່ວ່າຜ້າດີເນາະ. ນີ້ 700 ກວ່ານີ້. ເປັນຮ້ານອາຫານສ່ວນຫຼາຍເນາະ ໃນຫ້າງເມັກນີ້. ໂຕລະ 200 ກໍມີທຸກຄົນ ເສື້ອຜົງເສື້ອຜ້າເນາະ. ໂອ້ ສ່ວນມາກຂ້າງໃນຫ້າງກໍມີແຕ່ຕູ້ນີ້ເນາະທຸກຄົນເນາະ ເປັນຕູ້ເປັນເສື້ອຜ້າຫຼາຍ ກະໂປງກະເປົາ. ໂອ້ ທຸກຄົນ ມີຫ້າງເນາະ ມີແຕ່ເສື້ອຜົງເສື້ອຜ້າ ກະໂປງກະເປົາ. ອັນນີ້ຊັ້ນໜຶ່ງ ແຕ່ຊັ້ນສອງບ່າວພອນຄືບໍ່ຂຶ້ນເນາະ. ຊ່ວງນີ້ແຜ່ນດິນໄຫວບໍ່ກ້າຂຶ້ນສູງເລີຍທຸກຄົນ ຈັກໜ້ອຍຊິແລ່ນບໍ່ທັນ. ອັນນີ້ມີຂອງຫຼິ້ນຫຼາຍໆແຖວນີ້. ນີ້ມັນຈະເປັນພວກເສື້ອຜ້າເນາະທຸກຄົນ ສ່ວນມາກເສື້ອຜ້າຜູ້ຍິງຫຼາຍ. ນີ້ເປັນເສື້ອຜົງເສື້ອຜ້າ ເປັນເສື້ອຜ້າຜູ້ຍົງຜູ້ຍິງຫຼາຍໆແຖວນີ້. ນີ້ ຜູ້ໃດມັກເບິ່ງເນາະ ຊ່ອງໝໍພອນນີ້ຄືຊິມີຄົນມັກນຸ່ງເນາະ ແບບນີ້ເນາະ ຊ່ອງໝໍພອນ. ໂອ້ 20-30 ປີເນາະ ຜູ້ຍ່າຜູ້ຍິງກໍໃສ່ແບບນີ້ແຫຼະ ນອນຈັ່ງຄື. ມັນກໍບໍ່ມີຫຍັງເນາະທຸກຄົນເນາະ ຫ້າງເມັກກໍຊິມີແຕ່ເສື້ອຜ້າ ຜູ້ຍິງຫຼາຍກວ່າ ແລ້ວກະເປົາ ແລ້ວກະຮ້ານກ່ຽວກັບກັບເຂົ້າເນາະ. ນີ້ທຸກຄົນ ກະເປົາ ຮ້ານກະປົງກະເປົາໜັງນີ້. ໂອ້ ກະເປົາໜັງຈະລະເຂ້ບໍ່ນີ້? ຈັບບໍ່ໄດ້ລະຫວາເນາະທຸກຄົນເນາະ ຈັບໄດ້ລະຫວາ ເຂົາບໍ່ຈັບລະຫວາ ມັນເປັນລູກຄ້າ. ໂອ້ ບ່າວພອນຈະໃຫ້ເບິ່ງລອງເທົ້າທຸກຄົນ. ໂອ້ ລອງເທົ້າງາມເລີຍທຸກຄົນເດ້ ລອງເທົ້າງາມນີ້. ໂອ້ ລອງເທົ້າຜູ້ຊາຍໃສ່ຄັກເດ້ນີ້. ໂອ້ ຄູ່ຈັກບາດວະ? ງາມບໍ່ທຸກຄົນເອີຍ ເສື້ອຜ້າກໍງາມຢູ່ເດ້ນີ້. ໂອ້ ແຖວນີ້ກໍມີແຕ່ຮູບປົງຮູບປັ້ນເນາະ ຮູບສາມມິຕິບໍ ເຂົາເອີ້ນຮູບຫຍັງນີ້ທຸກຄົນ? ນີ້ຄືຫ້າງເມັກເດີ ພາຍໃນຫ້າງເມັກໂຊນຈະຕຸຈັກນີ້ ເສື້ອຜ້າໂຕລະ 200 ແຕ່ຜ້າມັນກໍພໍໃສ່ຢູ່ແລ້ວທຸກຄົນ ເປັນຜ້າກິລາເນາະ ຜ້າກິລາຢ່າງດີ ໂຕລະ 200 300 ແຕ່ວ່າງາມຢູ່ ງາມຢູ່ນີ້ ຜ້າຢ່າງດີເລີຍ ສຸດຍອດ. ນີ້ກະປົງກະເປົາ ເສື້ອຜ້າພາຍໃນເນາະ. ໂຕລະ 190 ບາດ. ໂອ້ ແລ້ວບ່າວພອນຈະພາຍ່າງເບິ່ງໄປເລື້ອຍໆເນາະທຸກຄົນ. ພຸ້ນ ອັນນີ້ສ່ວນມາກຈະເປັນຮ້ານນົມຮ້ານຫຍັງ. ຂ້າງລ່າງມີແຕ່ຮ້ານເສື້ອຜ້າເຕັມຢູ່. ຫ້າງຢູ່ໄທນີ້ ບ່າວພອນຍອມຮັບໄດ໋ ລະບົບຈັດການ ຫຼືວ່າວາງແຜນ ຫຼືວ່າການຈັດລະບຽບນີ້ ຄ່ອນຂ້າງດີມາກເລີຍເນາະທຸກຄົນເນາະ. ບ່າວພອນນີ້ຍອມຮັບເລີຍວ່າ ເບິ່ງພື້ນເຫັນບໍ່ນີ້ ສະທ້ອນເງົາເຫຼືອມວັບໆໂລດເນາະ. ຄົນນີ້ເຂົ້າມື້ໜຶ່ງເປັນຮ້ອຍເປັນພັນ ແຕ່ວ່າເພິ່ນດູແລລະບຽບໄດ້ເນາະ. ເບິ່ງເສື້ອຜ້ານີ້ໂຕລະ 100 ນີ້ທຸກຄົນ ກາງເກງຊ້າງ. ປ້າ ມື້ນີ້ຫ້າງອະເນາະ ມື້ນີ້ເຮັດຄວັນຕວດໆຢູ່ ຈະແມ່ນງາມຄັກເນາະທຸກຄົນ. ເບິ່ງນີ້ ການຈັດເລນຂອງນີ້ ເປັນລະບຽບດີເທົ່າໃດນີ້ ແຕ່ລະຢ່າງແຕ່ລະອັນນີ້ ເຂົາເຈົ້າຈະແຍກເປັນລະບຽບຮຽບຮ້ອຍດີເນາະ. ນີ້ຄືປະເທດໄທເນາະ ປະເທດທີ່ມີກົດລະບຽບ ແລ້ວກະການຈັດການຄຸນນະພາບໄດ້ດີເນາະທຸກຄົນ. ຍອມ ຍອມ ຍອມ. ພອນກໍບໍ່ຢາກກ້າຂຶ້ນເບິ່ງ. ໂອ້ ມະພ້າວ ໝາກພ້າວແພງອີ່ຫຼີທຸກຄົນ. ເມື່ອກີ້ນີ້ໝາກພ້າວລູກລະ 50 ບາດ. ປ້າໂທ້ ຂ້ອຍບໍ່ກ້າກິນແລ້ວ ໝາກພ້າວລູກລະ 50 ບາດ. ໃຜຊິໄປກ້າກິນໝາກພ້າວລູກລະ 50 ບາດເນາະທຸກຄົນເນາະ. ສ່ຳກັບເຂົ້າຈານໜຶ່ງພຸ້ນ ໝາກພ້າວທຸກວັນນີ້. ແຕ່ກ່ອນນະລູກລະ 10 20 ບາດ. ແຖວນີ້ກໍມີແຕ່ຮ້ານໝວກຮ້ານຫຍັງທຸກຄົນ. ໂອ້ ຊຸດຜູ້ຍິງງາມເດ້ນີ້. ຕ່າງຊາດເຂົາມັກໃສ່ແບບນີ້. ຊຸດເປັນຫຍັງແບບນີ້? ຈັບຫຼາຍໆເນາະ ໝູ່ເຂົາເຈົ້າມາເບິ່ງດຣາມາອີກວ່າໄປຈັບຂອງຄົນອື່ນອີກ. ບ່າວພອນບໍ່ເຄີຍເຫັນກໍໃຫ້ບ່າວພອນຈັບເດີທຸກຄົນເດີ. ໃຫ້ຈັບໃຫ້ບາຍແດ່ເດ້. ນີ້ກະບໍລິເວນພາຍໃນຂອງຫ້າງເມັກເນາະທຸກຄົນ ຂ້າງໆໂຊນຈະຕຸຈັກ. ມື້ນີ້ບ່າວພອນກໍມາຖ່າຍໃຫ້ເບິ່ງ ແຕ່ວ່າບ່າວພອນກໍບໍ່ຂຶ້ນຂ້າງບົນດອກ ຖ່າຍສະເພາະຂ້າງລ່າງນີ້ແຫຼະ. ນີ້ ອັນນີ້ກໍມີຫຍັງ ຕຸ້ມຫອກຕຸ້ມຫູບໍ່ນີ້. ແລ້ວກໍເປັນໂຊນຮ້ານອາຫານ ຝັ່ງນີ້ຈະເປັນໂຊນຮ້ານອາຫານທຸກຄົນ. ຮ້ານອາຫານ ມາກໍເປັນຮ້ານອາຫານຫຼາຍທຸກຄົນເດ້. ໂອ້ ກາງເກງມວຍ ຮ້ານໄອຕອກໄອຕິມ ໂອ້ ຮ້ານເຄັກ. ຮ້ານເຄັກ ຮ້ານອະໄລອະລ່ອຍ. ຕູ້ເກມນີ້ມາຫຼາຍແທ້ນີ້ ກົດໄດ້ບໍ່ນີ້? ກົດກ່ອນທຸກຄົນ. ໂອ້ ມັນຕ້ອງໃຫ້ຢອດເງິນນີ້ຫວ່າ. ບໍ່ມີເງິນແລ້ວສະ ບໍ່ໄດ້ແລ້ວສະເນາະທຸກຄົນເນາະ. ໂອເຄເນາະທຸກຄົນ ຄລິບນີ້ກໍບໍ່ມີຫຍັງຫຼາຍເນາະ ບໍ່ພອນຂໍລົງກ່ອນ ເພາະວ່າພາມາເບິ່ງຫ້າງເມັກຊັ້ນລ່າງ ຊັ້ນໜຶ່ງ ແຕ່ຊັ້ນສອງຄືຊິບໍ່ໄດ້ຂຶ້ນດອກທຸກຄົນເນາະ. ຄລິບນີ້ກໍຈົບເປັນພຽງເທົ່ານີ້ເດີພໍ່ແມ່ພີ່ນ້ອງ.